အားလုံးပဲမင်္ဂလာပါ။ ဒီပိုင်းမှာ ကျွန်တော်တို့ ဒီသူ့ပေါက်ထဲမှာရှိတဲ့ ဒီ color sampler tool လေးကို ရှင်းပြမှာဖြစ်ပါတယ်။ Shortcut key က I ဖြစ်ပါတယ်။ အဲ့တော့ ဒီအနေထားတော့ color sampler tool ကို ရွေးချယ်ပြီးသားဖြစ်ပါတယ်။ ဒီပုံမှာပေါ့နော်၊ သူ့ရဲ့အနေထားကြည့်မယ်ဆိုရင် သူကဒီလိုပုံစံလေးပေါ့၊ သူ့ရဲ့ tool ရဲ့ပုံစံလေးက ဒီဘက်ခြမ်းမှာ info ဆိုတဲ့ဒီကောင်လေးကို ကျွန်တော်တို့ ဒီခုလိုမျိုးလေးဆွဲယူလိုက်မယ်ပေါ့နော်။ အားလုံးမြင်သာသွားအောင် ဒီနေရာလေးထားလိုက်မယ်။ Color တစ်ခုဒီနေရာမှာယူမယ်ပေါ့နော်။ Left click တစ်ချက်ထိလိုက်တာနဲ့ ဒီမှာ 1 ဆိုပြီးတော့တက်လာတယ်။ အဲ့တော့ တက်လာနဲ့မျှ ဒီမှာလည်း sharp 1 ဆိုပြီးတော့တက်လာ။ ဒီမှာပြန်ပြီးတော့ထားလိုက်မယ်ဆိုရင် ဟော ဒီမှာ 2 ဆိုပြီးတက်လာတယ်။ ဒီမှာလည်း 2 ဆိုပြီးတက်လာတယ်။ ထပ်ပြီးတော့ ဒီနေရာလေးမှာလာထားလိုက်မယ်ဆိုရင် ဟော 3 ဆိုပြီးတော့တက်လာတယ်နော်။ ထပ်ပြီးတော့ ဒီနေရာမှာလာထားလိုက်မယ်ဆိုရင် ဟော ဒီမှာ 4 ဆိုပြီးတော့တက်လာတယ်။ ဟုတ်ပြီ၊ ထပ်ပြီးတော့ ဒီနေရာလေးမှာလာထားကြည့်လိုက်မယ်ဆိုရင် ဟော မရတော့ဘူး၊ ဒီစာလေးတက်လာ။ အဲ့တော့ ဒီ color sampler ၄ခုထိပဲအသုံးပြုလို့ရတယ်ပေါ့နော်။ ဒီမှာလည်း ၄ခုထိပဲလက်ခံတဲ့အနေအထားရှိပါတယ်။ အဲ့တော့ ဒါကိုဖျက်ချင်တယ်ဆိုရင်ပေါ့နော်၊ အဲ့နေရာကိုလာပါ၊ Alt လေးနှိပ်လိုက်ပါ။ ဒီလိုကတ်ကြေးပုံစံရပါတော့။ Left click တစ်ချက်နှိပ်လိုက်ပါ။ ဒါဆိုရင်ပြုတ်သွားပါပြီ။ လေးခုယူခဲ့ရဖြစ်တဲ့အတွက် ဒီမှာ 3 2 1 ဆိုပြီးတော့ရှိတယ်လို့။ အဲ့တော့ ဒီနေရာမှာလည်း sharp 1 sharp 2 sharp 3 ဆိုပြီးကျန်တယ်။ Sharp 4 ကပြုတ်သွားတယ်ပေါ့နော်။ Sharp 3 လေးကိုပြန်ဖြုတ်ချင်တယ်ဆိုရင်လည်း ကျွန်တော်တို့က Alt နှိပ်လိုက်ပါ၊ left click တစ်ချက်နှိပ်လိုက်ပါ။ ဒါဆိုရင်ပြုတ်သွားတယ်ပေါ့နော်။ ဒါဆိုရင် sharp 1 sharp 2 ကျန်တယ်။ သို့မဟုတ်ပဲ ကျွန်တော်တို့က ဒီ 1 နဲ့ 2 ကိုတစ်ခါတည်း၊ ဒါမှမဟုတ်ရင် 3 4 ရောတစ်ခါတည်းဖြုတ်ချင်တယ်ဆိုရင် ဒီ tool option bar တဲ့ ဒီ clean ဆိုတာလေးကို ကျွန်တော်တို့လာနှိပ်ပေးလိုက်ပါ။ ဒါဆိုရင် ချက်ချင်းပြုတ်တယ်ပေါ့နော်။ ဒါဆိုရင် ကျွန်တော် left click တစ်ချက်ထိလိုက်ပြီ။ ဒါဆိုရင် ဒီမှာ 1 နဲ့ 2 ဘာမှမရှိ။